ໜ່ວຍການຮຽນຮູ້ທີ 2 ການຈະເລີນເຕີບໂຕ ແລະ ພັດທະນາການໃນໄວລຸ້ນ. ມາດຖານ ເຂົ້າໃຈທຳມະຊາດຂອງການຈະເລີນເຕີບໂຕ ແລະ ພັດທະນາການຂອງມະນຸດ. ຕົວຊີ້ວັດ ສິ່ງທີ່ນັກຮຽນເພິ່ງຮູ້ ແລະ ປະຕິບັດໄດ້. ລະບຸປັດໄຈທີ່ມີຜົນກະທົບຕໍ່ການຈະເລີນເຕີບໂຕ ແລະ ພັດທະນາການທາງຮ່າງກາຍ, ຈິດໃຈ, ອາລົມ, ສັງຄົມ ແລະ ສະຕິປັນຍາໃນໄວລຸ້ນ. ແນວຄິດ ໄວລຸ້ນເປັນໄວທີ່ມີການປ່ຽນແປງທາງດ້ານຮ່າງກາຍ, ຈິດໃຈ, ອາລົມ, ສັງຄົມ ແລະ ສະຕິປັນຍາ, ຊຶ່ງແຕກຕ່າງກັນໄປໃນແຕ່ລະບຸກຄົນ. ການຮຽນຮູ້ເຖິງປັດໄຈທີ່ມີຜົນກະທົບຕໍ່ການຈະເລີນເຕີບໂຕ ແລະ ພັດທະນາການ ຈະຊ່ວຍໃຫ້ໄວລຸ້ນສາມາດປະຕິບັດຕົນໄດ້ຢ່າງຖືກຕ້ອງເໝາະສົມ, ສົ່ງຜົນໃຫ້ມີການຈະເລີນເຕີບໂຕຢ່າງສົມໄວ. ສາລະການຮຽນຮູ້ ປັດໄຈທີ່ມີຜົນກະທົບຕໍ່ການຈະເລີນເຕີບໂຕ ແລະ ພັດທະນາການໃນໄວລຸ້ນ. ຈຸດປະສົງການຮຽນຮູ້ ລະບຸປັດໄຈທີ່ມີຜົນຕໍ່ການຈະເລີນເຕີບໂຕ ແລະ ພັດທະນາການທາງດ້ານຮ່າງກາຍ, ຈິດໃຈ, ອາລົມ, ສັງຄົມ ແລະ ສະຕິປັນຍາຂອງໄວລຸ້ນ. ຊີວິດມະນຸດເລີ່ມຂຶ້ນເມື່ອເກີດການປະຕິສຳພັນ ເລີ່ມຕັ້ງແຕ່ໄຂ່ຜະສົມກັບຕົວອະສຸຈິ ຈົນເຖິງທາລົກຄອດອອກມາຈາກຄັນມານດາ ແລະ ຈະເລີນເຕີບໂຕຕາມໄວເປັນລຳດັບ, ມີການຈະເລີນເຕີບໂຕ ແລະ ພັດທະນາການຢ່າງຕໍ່ເນື່ອງ ທຸກໄລຍະຂອງອາຍຸທີ່ເພີ່ມຂຶ້ນ, ອັດຕາການຈະເລີນເຕີບໂຕ ແລະ ພັດທະນາການຂອງບຸກຄົນມີຄວາມແຕກຕ່າງກັນ ຂຶ້ນຢູ່ກັບປັດໄຈທີ່ກ່ຽວຂ້ອງຫຼາຍຢ່າງ. ປັດໄຈທີ່ມີຜົນກະທົບຕໍ່ການຈະເລີນເຕີບໂຕ ແລະ ພັດທະນາການໃນໄວລຸ້ນ. ການຈະເລີນເຕີບໂຕ ແລະ ພັດທະນາການໃນໄວລຸ້ນແຕ່ລະຄົນມີຄວາມແຕກຕ່າງກັນ ຂຶ້ນຢູ່ກັບປັດໄຈຕ່າງໆ ດັ່ງນີ້. ໜຶ່ງ ພັນທຸກຳ ໝາຍເຖິງລັກສະນະຂອງບຸກຄົນທີ່ໄດ້ຮັບການຖ່າຍທອດມາຈາກບຸດ ໂດຍການສືບສານສາຍເລືອດມາຈາກພໍ່ແມ່ ປູ່ຍ່າຕາຍາຍ. ລັກສະນະທີ່ໄດ້ຮັບການຖ່າຍທອດໃນແຕ່ລະບຸກຄົນມີຄວາມແຕກຕ່າງກັນ ແລະ ມີຜົນຕໍ່ການຈະເລີນເຕີບໂຕ ແລະ ພັດທະນາການໄດ້ແກ່ ຮູບລັກສະນະ, ຮູບຮ່າງ, ໜ້າຕາ, ຄວາມສູງ, ລັກສະນະເສັ້ນຜົມ, ສີຜິວ, ສະຕິປັນຍາ ແລະ ໂລກບາງໂລກ ເຊັ່ນ ໂຄທາລິຊີເມຍ, ຄົນເຜືອກ, ຕາບອດສີ, ໂລກເບົາຫວານ, ຄວາມພິການທາງສະຕິປັນຍາບາງຊະນິດ ແລະ ໂລກບາງປະເພດ. 1.1 ເປັນທີ່ຢູ່ຂອງໜ່ວຍພັນທຸກຳ ຊຶ່ງທຳໜ້າທີ່ຄວບຄຸມ ແລະ ຖ່າຍທອດຂໍ້ມູນກ່ຽວກັບລັກສະນະທາງພັນທຸກຳຕ່າງໆຂອງສິ່ງມີຊີວິດ, ຊຶ່ງໃນຄົນເຮົາຈະມີໂຄຣໂມໂຊມຢູ່ 23 ຄູ່ ຫຼື 46 ແທ່ງ. 1.2 ຈີນ ເປັນໜ່ວຍພັນທຸກຳ ປາກົດຢູ່ໂຄຣໂມໂຊມ. ໃນແຕ່ລະໂຄຣໂມໂຊມຈະມີຈີນເປັນຈຳນວນມາກ ທຳໜ້າທີ່ກຳຈັດລັກສະນະທາງພັນທຸກຳ. 3.1 DNA ເປັນສານເຄມີຊະນິດໜຶ່ງທີ່ເປັນສ່ວນປະກອບທີ່ສຳຄັນຂອງຈີນ ຊຶ່ງເປັນສ່ວນໜຶ່ງຂອງພັນທຸກຳ. ການຖ່າຍທອດລັກສະນະພັນທຸກຳຈະຖ່າຍທອດທາງໂຄຣໂມໂຊມ ໂດຍມີຈີນ ແລະ DNA ທີ່ຢູ່ໂຄຣໂມໂຊມ ທຳໜ້າທີ່ກຳຈັດລັກສະນະທາງພັນທຸກຳ ແລະ ສິ່ງມີຊີວິດ. ພັນທຸກຳເປັນປັດໄຈທີ່ມີຜົນຕໍ່ການກະທົບ ແລະ ພັດທະນາການຂອງໄວລຸ້ນ, ເປັນສິ່ງທີ່ຕິດຕົວມາຕັ້ງແຕ່ ໄມ່ສາມາດປ່ຽນແປງໄດ້. ແຕກຕ່າງກັບພຶດຕິກຳ ຫຼື ການປະຕິບັດຕົວ ແລະ ສິ່ງແວດລ້ອມ ຊຶ່ງສາມາດປ່ຽນແປງ ຫຼື ທຳໃຫ້ດີຂຶ້ນໄດ້ ເຊັ່ນ ບາງປະເທດ ພັນບຸລຸດມີລັກສະນະເຕ້ຍ, ແຕ່ມີການພັດທະນາສິ່ງແວດລ້ອມໃຫ້ດີຂຶ້ນ, ຄົນລຸ້ນຫຼັງຈຶ່ງມີຮູບຮ່າງສູງໃຫຍ່ກວ່າພັນບຸລຸດຂຶ້ນມາກ. ສອງ, ສິ່ງແວດລ້ອມເປັນປັດໄຈສຳຄັນ ແລະ ມີອິດທິພົນຕໍ່ການຈະເລີນເຕີບໂຕ ແລະ ພັດທະນາການຂອງໄວລຸ້ນ, ຊຶ່ງມີສິ່ງແວດລ້ອມເລີ່ມມີອິດທິພົນຕໍ່ເດັກນັບຕັ້ງແຕ່ປະຕິທິຫົນໃນຄັນມານດາ ຈົນກະທັ່ງຄອດເປັນທາລົກ ແລະ ມີການຈະເລີນເຕີບໂຕຕາມໄວຕ່າງໆ. ສິ່ງແວດລ້ອມທີ່ມີບົດບາດຕໍ່ການຈະເລີນເຕີບໂຕ ແລະ ພັດທະນາການຂອງໄວລຸ້ນໄດ້ແກ່. 2.1 ພາວະໂພຊະນາການ. ໂພຊະນາການ. ໄວລຸ້ນທີ່ມີໂພຊະນາການດີຈະມີນ້ຳໜັກ ແລະ ສ່ວນສູງໄປຕາມເກນ. ເມື່ອທຽບນ້ຳໜັກກັບສ່ວນສູງຈະຢູ່ໃນລະດັບປົກກະຕິ, ໄມ່ອ້ວນເກີນໄປ ຫຼື ໄມ່ຜອມເກີນໄປ. ໄວລຸ້ນຄວນໄດ້ຮັບສານອາຫານຫ້າໝູ່ໃນອາຫານມື້ຫຼັກທັງສາມມື້ໃນປະມານທີ່ພຽງພໍ, ທັງຊະນິດ ແລະ ປະລິມານ. ສັດສ່ວນພະລັງງານອາຫານຄວນໄດ້ຮັບຄາໂບໄຮເດດຮ້ອຍລະ 50 ເຖິງ 60, ໄຂມັນຮ້ອຍລະ 30 ເຖິງ 35 ແລະ ໂປຣຕີນຮ້ອຍລະ 10 ເຖິງ 15. ນອກຈາກການໄດ້ຮັບອາຫານເພື່ອໃຫ້ພະລັງແລ້ວ, ຍັງຄວນໄດ້ຮັບສານອາຫານປະເພດວິຕາມິນ ແລະ ແຮ່ທາດຢ່າງພຽງພໍ, ຊຶ່ງຈະຊ່ວຍໃຫ້ຈະເລີນເຕີບໂຕໄປຕາມປົກກະຕິ. ແຮ່ທາດທີ່ຈຳເປັນໃນໄວນີ້ຄື ແຄວຊຽມ ຄວນໄດ້ຮັບໃນປະລິມານ 1,200 ມິລລິກຣຳຕໍ່ວັນ, ຊຶ່ງຈະຊ່ວຍເພີ່ມຄວາມໜາແໜ້ນຂອງກະດູກ, ທຳໃຫ້ນັກຮຽນມີຮູບຮ່າງສູງໃຫຍ່ແຂງແຮງ ແລະ ຍັງຊ່ວຍປ້ອງກັນໂລກກະດູກພຸນໃນໄວສູງອາຍຸ ໂດຍການດື່ມນົມມາກໆ ຫຼື ກິນອາຫານທີ່ເປັນແຫຼ່ງຂອງແຄວຊຽມເປັນປະຈຳ. ອອກກຳລັງກາຍສະໝ່ຳສະເໝີຢ່າງໜ້ອຍສັບປະດາລະສາມຄັ້ງ ແລະ ຮັບແສງແດດຕອນເຊົ້າວັນລະປະມານ 15 ນາທີ. ນັກຮຽນທີ່ມີພາວະໂພຊະນາການຕ່ຳກວ່າເກນ ສົ່ງຜົນຕໍ່ການຈະເລີນເຕີບໂຕຂອງຮ່າງກາຍ, ການຮຽນຮູ້ຊ້າກວ່າປົກກະຕິ ແລະ ມີພູມຕ້ານທານໂລກຕ່ຳ ທີ່ພົບບ່ອຍໄດ້ແກ່ ໂລກເລືອດຈາງ, ໂລກຂາດໂປຣຕີນ ແລະ ພະລັງງານ, ໂລກຂາດສານໄຮໂດຣດີນ. ສ່ວນນັກຮຽນທີ່ມີພາວະໂພຊະນາການເກີນ ຫຼື ໂລກອ້ວນ ຈະມີຄວາມສ່ຽງຕໍ່ການເກີດໂລກເຮື້ອຮັງຕ່າງໆ ໄດ້ແກ່ ໂລກເບົາຫວານ, ໂລກຄວາມດັນເລືອດສູງ, ໂລກຫົວໃຈ, ໄຂມັນໃນເລືອດສູງ, ໂລກຂໍ້ເສື່ອມ ແລະ ບັນຫາດ້ານຈິດໃຈ, ເປັນປົມດ້ອຍ ຫຼື ຖືກລໍ້ລຽນເລື່ອງຮູບຮ່າງ. ສ່ວນໃຫຍ່ມີສາເຫດຈາກພຶດຕິກຳການກິນ. ຜູ້ບໍລິໂພກດັ່ງກ່າວມັກນິຍົມກິນອາຫານຟາສຟູດທີ່ມີໄຂມັນ ແລະ ຄາໂບໄຮເດດສູງ, ກິນຜັກ ແລະ ຜົນລະໄມ້ໜ້ອຍ ແລະ ມີການອອກກຳລັງກາຍທີ່ໄມ່ເໝາະສົມ. ຜັກສອງສ່ວນ, ວິຕາມິນ ແລະ ເກືອແຮ່, ຂ້າວໜຶ່ງສ່ວນ, ຄາໂບໄຮເດດ, ເນື້ອໜຶ່ງສ່ວນ, ໂປຣຕີນ. 2.2 ການອອກກຳລັງກາຍ. ເດັກໄວຮຽນ ແລະ ໄວລຸ້ນ ເປັນໄວທີ່ມີການປ່ຽນແປງທາງຮ່າງກາຍ, ຈິດໃຈ, ອາລົມ, ສັງຄົມ ແລະ ສະຕິປັນຍາ. ການອອກກຳລັງກາຍທີ່ເໝາະສົມສຳລັບໄວລຸ້ນໄດ້ແກ່ ການຫຼິ້ນກິລາ ແລະ ການອອກກຳລັງກາຍທີ່ແບກນ້ຳໜັກຕົນເອງ ເຊັ່ນ ການວິ່ງ, ການເດີນ ເປັນເວລາຢ່າງໜ້ອຍສັບປະດາລະສາມຄັ້ງ, ຄັ້ງລະ 30 ນາທີ ຢ່າງຕໍ່ເນື່ອງເປັນປະຈຳ, ຊ່ວຍທຳໃຫ້ເດັກມີການຈະເລີນເຕີບໂຕສົມໄວ, ຊ່ວຍເສີມສ້າງກະດູກ, ເພີ່ມຄວາມແຂງແກ່ງຂອງກ້າມເນື້ອ ແລະ ທຳໃຫ້ຮ່າງກາຍແຂງແຮງ, ໄມ່ເຈັບປ່ວຍ. ສ້າງເສີມຈິດໃຈໃຫ້ລ່າເລີງແຈ່ມໃສ ແລະ ສາມາດປັບຕົວໃຫ້ເຂົ້າກັບສັງຄົມ, ສິ່ງແວດລ້ອມ ແລະ ເພື່ອນດີໆ. 2.3 ການປ່ວຍ. ບັນຫາສຸຂະພາບທີ່ພົບບ່ອຍໃນເດັກໄວຮຽນ ແລະ ໄວລຸ້ນໄດ້ແກ່ ອຸບັດຕິເຫດ, ໂລກຕິດເຊື້ອທາງເດີນຫາຍໃຈ, ໂລກຜິວໜັງ, ໂພຊະນາການຕ່ຳ ຫຼື ເກີນ, ຟັນຜຸ, ບັນຫາສາຍຕາ ແລະ ການໄດ້ຍິນ, ການໄດ້ສານເສບຕິດ ແລະ ບັນຫາສຸຂະພາບຈິດ, ຊຶ່ງຈະສົ່ງຜົນຕໍ່ການຈະເລີນເຕີບໂຕ ແລະ ພັດທະນາການ. ດັ່ງນີ້, ນັກຮຽນຈຶ່ງຄວນໃຫ້ຄວາມສຳຄັນກັບການດູແລສຸຂະພາບຢ່າງສະໝ່ຳສະເໝີ ແລະ ຕໍ່ເນື່ອງໂດຍຕົນຕາມແນວທາງຂອງມະນຸດແຫ່ງຊາດ. 2.4 ຖານະທາງເສດຖະກິດ. ເດັກໄວຮຽນ ແລະ ໄວລຸ້ນທີ່ມີບັນຫາການຈະເລີນເຕີບໂຕ ແລະ ພັດທະນາການ ສ່ວນໃຫຍ່ມາຈາກການບັນຫາທາງເສດຖະກິດ. ທັງນີ້ເນື່ອງຈາກຄອບຄົວອາດໄມ່ມີເວລາ ຫຼື ໄມ່ມີເງິນພຽງພໍໃນການລ້ຽງດູເດັກໃຫ້ຈະເລີນເຕີບໂຕ ແລະ ມີພັດທະນາການຢ່າງເຕັມສັກກະຍະພາບ ເຊັ່ນ ການຈັດອາຫານທີ່ມີຄຸນນະພາບ, ໂພຊະນາການສູງ. 2.5 ພາວະສິ່ງແວດລ້ອມທາງສັງຄົມ ເປັນປັດໄຈທີ່ມີຜົນຕໍ່ການກະທົບການຈະເລີນເຕີບໂຕຂອງໄວລຸ້ນໃນທຸກດ້ານ. ໂດຍສະພາບແວດລ້ອມທາງສັງຄົມນັ້ນລວມເຖິງວັດທະນະທຳ, ຂະໜົບທຳນຽມປະເທດ, ສາສະໜາ, ຄວາມເຊື່ອ, ຄ່ານິຍົມ, ຕະຫຼອດຈົນວິຖີຊີວິດທີ່ໄວລຸ້ນຕ້ອງຜະເຊີນຢູ່ຕົວດຽວ. ຫາກຢູ່ໃນສະພາບສັງຄົມທີ່ໄມ່ເໝາະສົມ ເຊັ່ນ ຢູ່ໃນຄອບຄົວທີ່ແຕກແຍກ, ຢູ່ໃນສັງຄົມແອອັດ, ກໍອາດທຳໃຫ້ການຈະເລີນເຕີບໂຕ ແລະ ພັດທະນາການດ້ານຕ່າງໆ ໄມ່ສາມາດດຳເນີນໄປຕາມຂັ້ນຕອນໄດ້ຢ່າງສົມບູນແບບ. 2.6 ການບໍລິສຸດທາງສຸຂະພາບເປັນປັດໄຈທີ່ສົ່ງເສີມ, ປ້ອງກັນ, ຮັກສາ ແລະ ຟື້ນຟູສຸຂະພາບ. ຫາກມີບໍລິການສຸຂະພາບໃນລະດັບປະຖົມພູມທີ່ໄວລຸ້ນ ຫຼື ຄົນໃນຊຸມຊົນສາມາດເຂົ້າເຖິງໄດ້, ມີບໍລິການທີ່ມີປະສິດທິພາບ ຈະສົ່ງຜົນໃຫ້ໄວລຸ້ນການຈະເລີນເຕີບໂຕສົມໄວ, ຊຶ່ງໃນປັດຈຸບັນ ສະຖານທີ່ບໍລິການສາທາລະນະສຸກ ແລະ ໂຮງພະຍາບານ ໄດ້ເປີດຄລີນິກໄວລຸ້ນໄດ້ໃນຫຼາຍໆແຫ່ງ ເຊັ່ນ ສູນສຸຂະພາບເດັກ ແລະ ໄວລຸ້ນ ລາມາທີນ, ຄລີນິກໄວລຸ້ນໂຮງພະຍາບານກາງ ເປັນບໍລິການສຸຂະພາບສຳລັບໄວລຸ້ນ ແລະ ເຍົາວະຊົນ ເພື່ອສົ່ງເສີມໃຫ້ໄວລຸ້ນເຍົາວະຊົນສາມາດເຂົ້າເຖິງ ແລະ ໃຊ້ບໍລິການຕາມຄວາມຕ້ອງການ. 3. ການອົບຮົມລ້ຽງດູ ເປັນປັດໄຈທີ່ສຳຄັນປະການໜຶ່ງ ມີຜົນຕໍ່ການຈະເລີນເຕີບໂຕ ແລະ ພັດທະນາການ. ທັງນີ້ ເນື່ອງຈາກເດັກຈະຊຶມຊັບສິ່ງຕ່າງໆທີ່ໄດ້ຮັບຈາກອົບຮົມລ້ຽງດູຂອງພໍ່ແມ່ ຫຼື ຜູ້ປົກຄອງ. ລ້ຽງດູຢ່າງຖືກຕ້ອງເໝາະສົມ ຈະສົ່ງຜົນຕໍ່ໃຫ້ມີບຸກຄະລິກກະພາບທີ່ດີ, ມີການປັບຕົວ ແລະ ແກ້ໄຂບັນຫາໄດ້ດີ ຈົນຕະຫຼອດມີພັດທະນາການທີ່ດີ ແລະ ສົມໄວ, ສາມາດໃຊ້ຊີວິດຢູ່ກັບຄົນອື່ນໄດ້ຢ່າງມີຄວາມສຸກ. ສະຫຼຸບ, ໄວລຸ້ນເປັນໄວທີ່ມີການປ່ຽນແປງທັງດ້ານກາຍ, ຈິດໃຈ, ອາລົມ, ສັງຄົມ ແລະ ສະຕິປັນຍາ. ໃນແຕ່ລະບຸກຄະລິກມີການຈະເລີນເຕີບໂຕ ແລະ ພັດທະນາການແຕກຕ່າງກັນ. ທັງນີ້ເນື່ອງຈາກປັດໄຈທີ່ກ່ຽວຂ້ອງຫຼາຍປະການ. ປະການແລກໄດ້ແກ່ ພັນທຸກຳ ໂດຍຖ່າຍທອດຜ່ານທາງໂຄຣໂມໂຊມ ຈີນ ແລະ DNA ໂລກທາງພັນທຸກຳທີ່ຖ່າຍທອດຈີນໄດ້ແກ່ ຄົນເຜືອກຕາບອດສີ. ປັດໄຈປະການທີສອງໄດ້ແກ່ ສິ່ງແວດລ້ອມ ຊຶ່ງປະກອບດ້ວຍສຸຂະພາບຂອງທາລົກໃນຄັນ, ພາວະໂພຊະນາການ, ອອກກຳລັງກາຍ, ການເຈັບປ່ວຍ, ຖານະທາງເສດຖະກິດ, ສະພາບສິ່ງແວດລ້ອມສັງຄົມ, ການບໍລິການສຸຂະພາບ. ສ່ວນປັດໄຈປະການທີສາມໄດ້ແກ່ ການອົບຮົມລ້ຽງດູຂອງພໍ່ແມ່ ຫຼື ຄອບຄົວ. ໄວລຸ້ນທີ່ສາມາດປັບຕົວໃຫ້ເຂົ້າກັບສິ່ງແວດລ້ອມ, ມີພຶດຕິກຳການດູແລສຸຂະພາບຕົນເອງຢ່າງຖືກຕ້ອງເໝາະສົມ, ຈະສົ່ງຜົນຕໍ່ການຈະເລີນເຕີບໂຕ ແລະ ພັດທະນາການຢ່າງເຕັມສັກກະຍະພາບ, ເປັນຊັບພະຍາກອນມະນຸດທີ່ມີຄຸນນະພາບຂອງສັງຄົມ ແລະ ປະເທດຊາດ. ກິດຈະກຳສົ່ງເສີມການຮຽນຮູ້. ນັກຮຽນແບ່ງເລົ່າປະສົບການຂອງຕົນເອງສັ້ນໆ. ເມື່ອເຂົ້າສູ່ໄວນັກຮຽນມີການປ່ຽນແປງ ຫຼື ພັດທະນາການດ້ານໃດທີ່ປາກົດຊັດເຈນມາກທີ່ສຸດ? ຄຳຖາມທ້າຍໜ່ວຍ. ຂໍ້ໜຶ່ງ ນັກຮຽນຄິດວ່າມີການຈະເລີນເຕີບໂຕ ແລະ ພັດທະນາການແຕກຕ່າງຈາກເພື່ອນຫຼືໄມ່? ນັກຮຽນຮູ້ສຶກຢ່າງໃດກັບພັດທະນາການທີ່ແຕກຕ່າງ ແລະ ຄິດວ່າເປັນເພາະສາເຫດໃດ? ການຈະເລີນເຕີບໂຕ ແລະ ພັດທະນາການຂອງນັກຮຽນໃນດ້ານໃດທີ່ເປັນຈຸດເດັ່ນຂອງຕົນເອງ? ໃຫ້ອະທິບາຍເຫດການ ແລະ ຕົວຢ່າງສະຖານະການການຈະເລີນເຕີບໂຕ ແລະ ພັດທະນາການຂອງຕົນເອງ, ພ້ອມບອກແນວທາງການດູແລຮັກສາສຸຂະພາບທີ່ສົ່ງຜົນຕໍ່ການຈະເລີນເຕີບໂຕ ແລະ ພັດທະນາການນັ້ນ. ສາມ ຖ້ານັກຮຽນຕ້ອງການມີການຈະເລີນເຕີບໂຕ ແລະ ພັດທະນາການທີ່ເໝາະສົມກັບໄວ, ນັກຮຽນຕ້ອງປະຕິບັດຕົນຢ່າງໃດ? ຂໍຈົບການອ່ານພຽງເທົ່ານີ້ຄັບ.